እት ረዩም ወቅሩብ ምነገኩም ቴሌቪዝዮን ኤረትርያ ትታብዕ ለሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለህለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዕ መሐመድ ዑመር አና። ካሰልፍ ለዐባይ አርእሱ። ዲብ ሙዲርየት ደቀምሐሬ እብ ሸዕብ ወአንፋር ቅዋት ድፋዕ እግል ግድዓም ጀሃት ለትፈናተ ሰዳይት ወጠለቆት እጃር አብያት ገብእ ህለ። እብ አሳስ እሊ፣ አንፋር ቅያደት ዴሽ ዲብ እዳራት ደዋዬሕ ዐዲ ሮሶ ወጋዴን እግል ለህለው ግድዓም ዓይላት ናይ ናብራ ወአላት እስትህላክ ሰዳይት ዲብ ወዱ፣ ስካን እዳራት ደዋዬሕ ወቀርቴ ዐውል 37,000 ናቅፋ ለልትዋገም እክል ካፈለው። እምበል 11 ስካን እዳረት ደዋዬሕ መጻሉ ለአትፋገረው ዐውል 20,000 ናቅፋ እክል፣ አሰይድ ተወልደ ካሕሳዬ ፈርያት ሐርሱ ሕድ እበ ለሸቢህ ገበይ እግል ሰዳይት ለለአትሐዝየን ዓይላት ወዘዐ። እብ ድንክር ስካን እዳረት ደዋዬሕ መጻሉ አሰይድ ክዳነ ተስፈማርያም እግል ሐምስ ዓይለት ናይ ክልኤ ወሬሕ፣ አሰይድ ዐንደማርያም ተስፋዝጊ እግል አርበዕ ዓይለት ናይ ኦሮ ወሬሕ፣ አሰይድ ክዳነ ወዐሎም እግል ሰለስ ዓይለት ናይ ክልኤ ወሬሕ፣ አሰይድ ብርሃነ ተስፋዝጊ እግል ክልኤ ዓይለት ናይ ኦሮ ወሬሕ፣ ዲብ ኢጣልያ ለነብር ዶክተር ክንፌ ተስፋጋብር ህዬ እግል ሰብዕ ሰብ እጃር ናይ ክልኤ ወሬሕ እጃር ሳምሐዮም። ሕድ እበ ሸቢህ አሰይደ አልማዝ መሃንሾ ምን አሜሪካ እግል ስስ ሰብ እጃር ናይ ኦሮ ወሬሕ፣ አሰይደ ገርጊሽ ሀይሌ ምን አልማንያ እግል ኦሮ በዐል እጃር ናይ ኦሮ ወሬሕ፣ ዓይለት ሙናድል ክዳነ አብርሃ ህዬ እግል አርበዕ ዓይላት ናይ ሰለስ ወሬሕ እጃር ክምሰል ሳምሐዎም ወኪል ኤሬና ሐበረ። ዲብ መዲነት ደቀምሐሬ ለህሌት መአሰሰት ማይ ህያብ ህዬ 12 ቆረፍ ወመክዘን ለከምክም መብና ሕማም ኮሮና ቫይረስ ምን ዐድነ አስክ በዴ ውዛረት ዓፍየት እግል ትትነፈዕ ቡ ሰለመቱ። እብ አሳስ ሐብሬ ፈሬዕ ከደማት አክባር አቅሊም ምግብ፣ ዲብ ምዴርየት ሰረጀቃ እዳረት ደዋዬሕ ዐዲ ኮሎም 7 ኩንታል ወእክል ወ12,000 ናቅፋ እተ ክምሰሌመ በዐል ድካን ምሔርባይ መርሃዊ ክብሮም ለትበርዐየ ዐውል 27,000 ናቅፋ ለበብስ እግል ግድዓም ዲብ ልትመቃረሕ አንፋር መሕበር በዐለ ማርያም ዐዲ ነጎዴ ለትበርዐው 20,000 ናቅፋ ወዲብ ሆላንዳ ለትነብር ዓይለት አሰይድ መሐሪ ክፍሎም ለነድአቱ 15,000 ናቅፋ ሕድ እበ ሸቢህ ገበይ ትወዘዐ። ስካን ኳዜን ወመቃርካ ዝያድ 37,008 ኩንታል እክል፣ መዋሰላት ሸዐብ ቴክኒክ ዓሸ ጎልጎሌ 11 ኩንታል እክል ትበርዐው። ዲብ ምዴርየት ጸጸራት ህዬ 89 ትጃር ለአትፋገረው 164,000 ናቅፋ፣ ኦሮት መዋጥን 200 ዩሮ፣ መአሰሰት በርበሬ ሰናይት ለአትበረዐቱ 2 ኩንታል በርበሬ፣ እተ ክምሰሌመ ክልኦት ትጃር ለአትበረዐው ዝያድ 6 ኩንታል እክል ወአላት እስትህላክ እግል ግድዓም ትመቃርሐ። እብ ተውሳክ ዲብ ካርጅ ለነብር አሰይድ ሙሴ ሀብቶም፣ አሰይዳ ገነት ባይሩ፣ አሰይዳ ፋና በርሄ ወዓይለት መርሑም አረፋይነ ሀብቴ፣ ዲብ ጸጸራት ወትራቨሎ ዲብ ሀለ አብያት ለነብሮ ሰብ እጃር፣ እተ ክምሰሌመ ሐምስ ሰብ እጃር ስካን ጸጸራት እግል 27 ሰብ እጃር ምን ኦሮ አስክ ክልኤ ወሬሕ እጃር ሰምሐው። ዲብ ምዴርየት ጋላ ነፍሐ ሀይአት ውዛረት ድፋዕ ዲብ ባላዛ ወቫሌኒኪ እተ ክምሰሌመ ምግባይ መክተብ ፖሊስ ኤረትርያ ለትበርዐው ናብራ ወብዕድ እስትህላክ ዲብ እዳረት ደዋዬሕ ግልዕ ለሀለው ግድዓም ትካፈለ። ዲብ እዳረት ምዴርየት ገዘ ባንዳመ 76 ትጃር ለትበርዐው ዝያድ 86,000 ናቅፋ፣ ስዕ ሰብ መአሰሳት ፍርም ለትበርዐው ዝያድ 31,000 ናቅፋ፣ መሕበር በዐለ ማርያም ገዘ ባንደ ለትበርዐው ዝያድ 10,000 ናቅፋ፣ እተ ክምሰሌመ ቅያደት በጠሎኒ 843 ለትበርዐው ዝያድ 14,000 ወብዕድ ሓጃት እግል ግድዓም ጀሃት ዲብ ልትመቃራሕ ዲብ ካርጅ ለነብሮ አሰይዳ ሉጂ ማቹኒ፣ አሰይዳ ታደሰ ክፍሌ፣ አሰይድ ጸሃየ ተወልዴ ወኢሊና ኳሬንቶ ለትረከብ ዲቦም ሰማን ሰብ ቤት እግል 34 ሰብ እጃር ምን ወሬሕ እስክ ሰለስ ወሬሕ ዐውል እጃር ጠለቀዎም። ዲብ ካናዳ ለትነብር ዓይለት አሰይድ ቡሽራ አሕመድዲን ለትትረከብ ዲቦም አርበዕ ሰብ ቤት ህዬ፣ ዲብ ምዴርየት ምግብ መዲነት እግል 37 ሰብ እጃር ምን ኦሮ እስክ ሰለስ ወሬሕ እጃር ሳምሐዎም። ዲብ ምዴርየት ሰምበል ዲብ ስዌስራ ለነብር መዋጥን ለለአኮዩ 18,000 ናቅፈ ህዬ እግል ግድዓም ካፈላ። ተበረዓት እግል ረዘቆ ሰንዱቅ መጋብሀት ኮቪድ 19 ዲብ ከርስ ዐድ ወካርጅ እብ ለደቀባት ገበይ ለአተላሌ ህላ። እብ አሳስ አምዕላይ ተቅሪር ውዛረት ዓፍየት፣ ሸሪከት ቻይና ሴፌኮ ኤረትርያ 258,000 ናቅፋ፣ ሸሪከት ሲችዋን ሮድ ኤንድ ብሪጅ ግሩፕ 80,000 ናቅፋ፣ ሸሪከት ዞንጉሉ ኤረትርያ 27,000 ናቅፋ፣ ሸሪከት ጂኦሎጂ ተዕዲን ቻይና 100,000 ናቅፋ፣ መአሰሰት ቻይና ሃርበር ኢንጂነሪንግ ኤረትርያ 72,000 ናቅፋ፣ መክተብ መአሰሰት ZTE ዲብ ኤረትርያ 27,000 ናቅፋ፣ መአሰሰት ዛንግ ሄንግ ኤረትርያ 27,000 ናቅፋ፣ ምዴርየት ለዐላይ ጋሽ 235,083 ናቅፋ፣ ቀረቦት ማይ ቡሽካ 100,000 ናቅፋ፣ መአሰሰት መውል አቅሊም ግብለት 56,393 ናቅፋ፣ መአሰሰት መርሃዊ ተስፋዝጊ ኮመርሻል ምን አንጎላ ህዬ 31,000 ናቅፋ ዲብ ሕሳብ ወጠንያይ ባንክ አተው። ሕድ እበ ሸብህ ዲብ አቅሊም ቅብለት በሐር ቀያሕ ሸቃለ እዳረት አቅሊም መክተብ መርከዚ እዳራት ወምዴርየት 371,026 ናቅፋ፣ ሸቃለ ፈሬዕ መዋሰላት አርድ 8,785 ናቅፋ፣ ሸቃለ ፈሬዕ ትጃረት 5,857 ናቅፋ፣ ሸቃለ ሀይአት ሲያሐት 23,414 ናቅፋ፣ ሸቃለ ፈሬዕ ውዛረት ዐመል ወረዓየት እጅትማዕየት 56,590 ናቅፋ፣ ሸቃለ መጣር ባጼዕ 129,246 ናቅፋ፣ ፈሬዕ መዓድን 807 ናቅፋ፣ ሸቃለ ፈሬዕ ውዛረት አርድ ማይ ወአድባር 18,931 ናቅፋ፣ ሸቃለ እትሳላት ህዬ 8,804 ናቅፋ ትበረዐው። እምበል ልጅነት ማይ ወድዋራት ሸሃቴ 50,000 ናቅፋ፣ ሽቢህ መዲነት ሻምበቆ 35,000 ናቅፋ፣ እዳረት ድዋይሕ ቡሹካ 30,000 ናቅፋ፣ መሕበር አልምዖት ሐመሊ ሻምበቆ 20,000 ናቅፋ፣ መአሰሰት ብሕተ ሮዘ ኢንተርፕራይዝ 15,000 ናቅፋ፣ ሰቦጣት ባርንቶ 15,000 ናቅፋ፣ መሕበር ጃልየት አውገት 10,000 ናቅፋ፣ ቶታል ፈርዕ ከደማት ይርጋአለም ዑቅበስላሴ 12,000 ናቅፋ፣ መሕበር ምን ብሪጣንያ ዐዶም ለአቅበለው 10,000 ናቅፋ፣ መሕበር ክዳነ ምህረት እምባዶርሆ 10,000 ናቅፋ፣ እዳረት ደንበ ሕምበርቲ 6,642 ናቅፋ፣ መአሰሰት ብሕታ ኪብያታ 5,000 ናቅፋ፣ ወርሸት ወልደሚካኤል ተኸሴ መርሓኖ 5,000 ናቅፋ፣ ምጅልስ አውቃፍ ምዴርየት ምግብ 5,000 ናቅፋ፣ መሕበር መሰዳዳይ ምስኩናም ሐበን መዐስከር ደንደን 5,000 ናቅፋ፣ ወድ ኢጣልያ ላቱ ፒየሪኖ ፔርቲ ምን ቶሮንቶ ኢጣልያ 5,000 ናቅፋ፣ አካን ዝቤ ትምባክ ወጨጎራ 5,000 ናቅፋ፣ በዐል ባር ወፍንዱቅ ፍትሓዊት ህዬ 5,000 ናቅፋ ብርዓም ሀለው። ልክን ዲብ እንቱ፣ ቤት ወመጣዕም መንደፈራ 2,000 ናቅፋ፣ ዮሳን አካን ዐጀላት 5,000 ናቅፋ፣ ጣሑነት በርበሬ ሀብቶም አሰፋው 5,000 ናቅፋ፣ አካን ሻሂ ዶልፊን 5,000 ናቅፋ፣ አንፋር መሕበር ምስኩናም አዋልድ አንሳት 5,000 ናቅፋ፣ ከኒሰት ደብረ ገነት ቅድስት ማርያም ዐዲ መጎቲ 3,000 ናቅፋ፣ መሕበር ቅዱስ ጊዮርጊስ ጸዐዘጋ ስካን አስመረ 10,000 ናቅፋ፣ ብዝሓም መዋጥኒን ህዬ እብ ብሕታ ወእብ ዓይላት ሐድ 120,000 ናቅፋ በርዐው። ዲብ አቅሊም ጋሽ በርካ ዲብ መድጎሎ ወመዲነት ባርንቶ እግለ ሀለያ ዝያድ 350 ሕጉዛት ዓይላት ሰዳይት ገብአት። ለሰዳይት ገብአት እግለን ዓይላት 64 ሬፍዐት ናይ ዐቅል ወዐቦት ገሮብ ምስክነ ለቦም ገብእ ዲብ ሀላ፣ ለ287 ህዬ እግላ ፈግረ መምሬሕ እንዴ ሐሸመያ ዲብ አብያተን ለትከልከለያ ወመናበረተን ምን እዴ ዲብ አፍ ላተን ዓይላት ክምሰልተን ወኪል ኤሬና ሐበረ። ለሰዳይት ዐውል 39,000 ናቅፋ እክል እብ ፈሬዕ መሕበር ምስኩናም ዐቅል ወዐቦት ገሮብ ዲብ አቅሊም ጋሽ በርካ፣ 27 ኩንታል እክል፣ 3 ኩንታል ሽከር፣ ክምሰልሁመ ዜድ ወሳቡን ለሸምል ህዬ፣ እብ ስካን ሽቢህ መዲነት መጎሎ ወእዳረት ደዋይሕ ሰላም መዲነት ባርንቶ ለትሀየባ ቱ። መስኡል ፈሬዕ መሕበር ምስክነ ዐቅል ወዐቦት ገሮብ አቅሊም ጋሽ በርካ አሰይድ ከበዶም አስመላሽ፣ ዲብ እሊ መዋጥኒን መዳፍዐት ገሽለት ኮሮና ቫይረስ ዲብ ፍዕል እንዴ አውዐለው፣ ዲብ አብያት ግሱያም ዲብ ለህለው ወክድ አረይ ዐቅል ወናይ ገሮብ ምስክነ እህትማም ዛይድ ክምሰል ለአትሐዝዮም ሸርሐ። ሓይሳም ወሓይሳት መጣበላትና እሊ እግል ትታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ስልሓም መትቃወመት ሊብያ እግል መትከረይ ጥያራት መዲነት ትሩብሊ ዘብጥ ሰዋሪክ ወደው። በማሌ 9 ማዮ ለገብአ ህጁም ሮኬት፣ አስክ እለ ዕልቦም ለኢተአመረ ክምሰል ተሓከረው ወዲብ መምተለካት ካሳር ክምሰል ጀሬት ዔማታት ሕኩመት ሊብያ ሐበረው። ለስልሓም ምን ልውሕዶ 80 ሮኬት ክምሰል ለክፎ ለሐበረ ወዚር ካርጅየት ሊብያ፣ እብ ሰበብ ለህጁም ክልኤ ኤርባስ ለጅንስ ጣኢራት ደማር ጀረ ዲበን ዲብ ህሌት፣ እት ረአስ መራክዝ ተውዚዕ ፒትሮል እተ ክምሰሌመ ዐባዪ ናይ ሽሕነት መካይን ካሳር ክምሰል ገአ አፍሀመ። እብ ጀነራል ከሊፋ ሐፍተር ለልትመረሖ ስልሓም መትቃወመት ሊብያ፣ አስክ ሸህር ረመዳን ተምም አትክሩም አው አትካራም ህጁም እግል ሊደው ክምሰልቱ ዲብ ሸርሖ ጻንሓም ቶም። ምናተ ሕኩመት ሊብያ ዲበ ሸሬሕ ገሌ ለኢተሀደገ ዲብ ጋራት ክምሰል ዐለ እንዴ ሐበረት ክምሰል ነክረቱ ተቃሪር ሸርሖ። እሊ ዲብ መዲነት ትሩብሊ በህለት ጠራብልስ ለገአ ሐዲስ ህጁም ዲብ ፍንጌ ዴሽ ሕኩመት ሊብያ ወላ ሙሰልሒን ገብእ ለጸንሐ ሐርብ ዝያድ እግል ልኬልም ክምሰል ቀድር ልትዋገም። ለመሰልሒን እግል መዲነት ትሩብሊ እግል ልጽበጦ ምን እንቡተት ናይ ለሐልፈት ሰነት ልትሓረቦ ክምሰል ዐለውመ ልትዘከር። ሕኩመት ግብለት ኮርያ ካልኣይ ሞጅ ገሽለት ኮሮና ቫይረስ እግል ልጥረ ክምሰል ቀድር ዲብ ዮም 10 ማዮ ሐዘረት። ሕኩመት እግል እሊ ለሸርሐት፣ ዲበ ደውለት ለሕማም ዲብ ሐንቲ መራቀበት ክምሰል አተ ዲበ ልሸራሕ እቱ ለዐለ ወክድ፣ ዮም 10 ማዮ 34 ሐዳይስ እበ ገሽለት ለትጸበጠው ሐቆ ለትረከበው ቱ። ለሕማም እብ ታመት አስክ በዴ ንዛም መሕበራይ መትራያም ለከምክም መትደጋግ እግል ልንቀስ ክምሰል አለቡ ለሐበረት ሕኩመት ግብለት ኮርያ፣ ዋድየቱ ለጸንሐት ሐዚር ወራታት መሕበራይ እቅትሳድ ክምሰል አደቀበቱ ሸርሐት። ዲበ ደውለት ስጁል ለዐለ ዕልብ ገሽለት ዲብ ከርስ ኦሮት ወሬሕ ዲብ ክል ምዕል ዲብ ልትርኤ ምነ ለጸንሐ ለበዝሐ ክምሰልቱ፣ ዲብ ግብለት ኮርያ ዲብ ልትአመር እበ ሕማም ኮሮና ቫይረስ ሐድ 11,000 ነፈር ዲብ ለሐሞ 256 ህዬ ሞተው። እሊ ክእነ ዲብ እንቱ፣ ክል አምዕል ለትወቀለ ዕልብ ገሽለት ልትርኤ ዲበ ለሀለ ሩስያ፣ ዮም 10 ማዮ ዝያድ 10,000 እበ ሕማም ክምሰል ጸበጠው ወ88 ክምሰል ሞተው ሸርሐ። ዲበ ደውለት እብ ዓመት እበ ገሽለት ለሐመው አንፋር ዲብ ዝያድ 210,000 ውሱክ ሀለ። እብ አሳስ እሊ ተቅሪር ዓፍየት አው መነዘመት ዓፍየት እዲነ፣ እብ ደረጀት ዐለም እበ ሕማም ዝያድ 4.1 ሚልዮን ዲብ ለሐመው፣ ዝያድ 280,000 ሞተው። ሱለ ሐሽም ጣልባን ሳጅኖም ለሀለ አንፋር ዴሽ አፍጋኒስታን እግል ለዐጥቅ ሕኩመት ለደውለት ሊከ ትቀድም ህሌት። ለሕኩመት እግል እሊ ሊከ እሊ ለቀደመት ዲብ ሐንቴሃ ምነ ለጸንሐው አንፋር ጣልባን 1000 ክምሰል ጠለቀት ዲባ ተሐብር ዲብ ለህሌት እዋን ቱ። ዲብ እሊ ቅሩብ ወክድመ እብ ተውሳክ 500 አሲሪን ጣልባን እግል ተአፍግር ክምሰልቱ ለሸርሐት ሕኩመት አፍጋኒስታን፣ ጣልባን ሕድ ለሸብህ ምስዳር እግል ትንሰእ ተትፋቅድ ህሌት። ጣልባን ክም ፖሊስ ናይላ ሕኩመት አፍጋኒስታን ናሱ ለህሌት ምስዳር 148 አሲር ሌጠ ክምሰል አፍገረት ልትሸረሕ ሀላ። እብ አሳስ እሊ ዲብ ደንጎበ ናይ ወሬሕ ፈብራይር ናይ ሰነት 2020 ዲብ ፍንጌ ጣልባን ወአሜሪካ እበ ትበጽሐት እትፋቅየት፣ ሕኩመት አፍጋኒስታን ሳጅነቶም ለህሌት ሐድ 5000 አንፋር ጣልባን እግል ትጠልቆም፣ ጣልባን ህዬ እት መቃብለ 1000 አሲሪን ሕኩመት እግል ትጠልቅ ለሸሬሕ ቱ። ምናተ ሕኩመት አፍጋኒስታን 1500 አንፋር ጣልባን ሌጠ ክምሰል ተአፈግር እተ ደንገረት ዲብ ባል አፍገረቱ ሸሬሕ ክምሰል ሐበረት ልትአመር። ወራት መትባዳል አሲሪን ዲብ ፍንጌ ክልኤተን ለጀሃት ህድግ እግል ልግባእ ዲቡ እግል ልትፈታሕ ለቀድር መጃል እግል ለህሌ ክምሰል ኢቀድር ልትሀደግ ሀለ። ምነ ለወራት ክምሰለ ለተሐዜ ልሰርገል ክምሰል ይሀለ ናይ ቅሩብ መተቅብለት ሸርሖ። ሓይሳም ወሓይሳም መተቅብለትና እግል ዮም ምሴ ዱሉይ ለዐለ አክባር ዲላ ተመ። ሰላመት ንትርኤ።